ເນາະພີ່ນ້ອງເນາະ ຕອນນີ້ເຮົາກໍຕົ້ມແລ້ວເນາະພີ່ນ້ອງ ຕົ້ມແລ້ວເຮົາກໍເອົາມາສີກບັດນີ້ ດຽວ ເອົາງູໃສ່ໄດ້ບັດນີ້ ດຽວນ້ຳພັງສັດພີ່ນ້ອງເອີຍ ແຊບໆນຳກັນນີ້ ຕອນນີ້ເອົາຊຽນມາໃໝ່ພີ່ນ້ອງ ຄລິບທີ່ແລ້ວ ນີ້ຄຳຂອງບັກໃຫຍ່ ໂອ້ ຈວດຈາດພີ່ນ້ອງ ຊົ່ວງູພີ່ນ້ອງເນາະ ຄລິບທີ່ແລ້ວເຮັດນີ້ ຕົ້ມຍຳ. ເຮັດແມ່ນບໍ່? ເອົາ ສຽງພີ່ນ້ອງ ແຊບໆນຳກັນເດີພີ່ນ້ອງເອີຍ ທີມງານນີ້ ກັນພີ່ນ້ອງ ທີມງານຜົວໄທບ້ານເຮົາກະກັບແກ້ມກະເປັນຈາກເຮົາ ລົ້ນ ໃຫ້ລົ້ນເກັດແລ້ວ ຖາມໝູແດງເດີພີ່ນ້ອງ ຍັງຖາມໝູແດງເນາະພີ່ນ້ອງເນາະ ເນາະພີ່ນ້ອງເນາະ ຕອນນີ້ເຮົາກະກຳລັງຊິຕັກເນາະພີ່ນ້ອງເນາະ ນີ້ ໃຫ້ພີ່ນ້ອງເບິ່ງເນາະ ນີ້. ສະບາຍດີເນາະພີ່ນ້ອງເນາະ ມື້ນີ້ມາພົບກັບຊ່ອງບານາແຊນແນວຄືເກົ່າພີ່ນ້ອງ ຄລິບນີ້ຊິພາພີ່ນ້ອງມາກິນ ນີ້ ເຮັດເມນູຫຍັງພຸ້ນນະ? ຊົ່ວງູ ຊົ່ວງູພີ່ນ້ອງເນາະ ຄລິບທີ່ແລ້ວເຮັດໄອ້ຕົ້ມຍຳງູສິງ ດຽວນີ້ມາສິງຕົ້ມຍຳ ບໍ່ແມ່ນ ຊົ່ວ ວັນນີ້ມາຊົ່ວ ວັນນີ້ມາຊົ່ວເນາະພີ່ນ້ອງເນາະ ແຊບໆນຳກັນນີ້ ຕອນນີ້ເອົາຊຽນມາໃໝ່ພີ່ນ້ອງ ຄລິບທີ່ແລ້ວຊຽນເຮັດບໍ່ປານໃດພີ່ນ້ອງເອີຍ. ຕອນນີ້ຫົວໜ້າເພິ່ນກຳລັງໄອ້ລົ້ນເກັດ ເຜົາເກັດກ່ອນ ເຜົາເກັດກ່ອນເພິ່ນວ່າພີ່ນ້ອງ ເຜົາເກັດແລ້ວເຮົາຈັ່ງເອົາໄປລວກ ສີກອັນນີ້ມັນອອກ ສີກມັນ ລວກ ສີກມັນອອກ ໂອ້ຍ ບໍ່ແມ່ນ ລວກໜັງ ໜັງມັນອອກ ສີກໜັງ ເຮົາກໍພາກັນເທປູນເນາະພີ່ນ້ອງເນາະ ເທປູນພີ່ນ້ອງເນາະ ເທຢູ່ນີ້ ນີ້ ແລ້ວກະພາກັນມາກິນເບຍເນາະພີ່ນ້ອງເນາະ ກັບທີມງານຜົວໄທບ້ານເຮົາກະກັບແກ້ມກະເປັນຕົ້ມຍຳງູສິງວ່າຊັ້ນເນາະ. ອັນນີ້ກໍບ່າວກອງເຮົາເນາະ ບ່າວກອງ ອັນນີ້ກໍບ່າວສີ ນີ້ກໍບ່າວບຸນຄຳ ພີ່ນ້ອງເອີຍ ທີມງານຜົວໄທບ້ານມາກິນ ນີ້ກໍເຈ້ ນີ້ຜູ້ບ່າວວິໄສເນາະພີ່ນ້ອງເນາະ ພີ່ນ້ອງເນາະ ມາເບິ່ງອັນນີ້ເຮົາອີກຄັ້ງ ທີມງານຜົວໄທບ້ານເຮົາມາກິນເບຍແດ່ກັບແກ້ມວ່າຊັ້ນ ກັບແກ້ມກໍຄືງູສິງພີ່ນ້ອງເອີຍ. ແຊບໆນຳກັນ ດຽວເຮົາຊິໂດນໄປເລື້ອຍໆເນາະ ມາລຸ້ນນຳກັນຕອນເຮົາສີກເນາະ ຕອນນີ້ກໍຜູ້ບ່າວໃຫຍ່ເນາະ ເຮັດໃຫ້ກິນພີ່ນ້ອງເອີຍ ລໍລຸ້ນລໍຊົມນຳກັນວ່າໜ້າຕາເຮົາເຮັດອອກມາແລ້ວມັນຊິເປັນຈັ່ງໃດເນາະ. ກ່ອນໄປຮັບຊົມກໍຢ່າລືມຝາກກົດໄລເນາະ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຊ່ອງບານາແຊນແນວເດີພີ່ນ້ອງ ພໍໄດ້ມີກຳລັງໃຈໃນການເຮັດຄລິບຕໍ່ໄປເນາະ. ນີ້ນະ ສຳລັບໃຜທີ່ສົນໃຈເນາະ ກໍສັ່ງໄດ້ພີ່ນ້ອງ ລາຄາບໍ່ເຖິງ 100 ພີ່ນ້ອງ ໄປ ເຊື່ອ ໄອ້ ມາລໍລຸ້ນລໍຊົມນຳກັນພີ່ນ້ອງເອີຍ ດຽວເຮົາຊິໄປພາພີ່ນ້ອງໄປເບິ່ງຕອນເຮົາສີກເລີຍເນາະ ຫຼັງຈາກເຮົາລົ້ນ ໄອ້ລົ້ນເກັດແລ້ວເນາະພີ່ນ້ອງເນາະ ໄປ ບ່າວອ້ອຍ ເນາະພີ່ນ້ອງເນາະ ຕອນນີ້ເຮົາກໍຕົ້ມແລ້ວເນາະພີ່ນ້ອງ ຕົ້ມແລ້ວເຮົາກໍເອົາມາສີກບັດນີ້ ດຽວຜູ້ບ່າວໃຫຍ່ເພິ່ນຊິເຮັດໃຫ້ເນາະ ຜູ້ບ່າວຄຳໄພເນາະ ຫຼືວ່າຜູ້ບ່າວໃຫຍ່ ດຽວເພິ່ນຊິເອົາມາສີກພີ່ນ້ອງ ຕອນນີ້ເຮົາກໍໄດ້ງູສິງມາອີກຄັ້ງເນາະ ເບິ່ງ ຄືນນີ້ທີມງານພວກເຮົາໄປໄຕ່ພີ່ນ້ອງເອີຍ ທີມງານຜູ້ບ່າວໄທບ້ານເຮົາ ເຮົາໄປໄຕ່ມາ ບັດນີ້ເຮົາກໍຊິມາສີກພີ່ນ້ອງ ລອງເບິ່ງນຳກັນເນາະພີ່ນ້ອງ ຕອນນີ້ກໍມີຫຍັງນີ້ ຜ່າຂອງເບິດທີ່ເຮົາກິນ ຜ່າເພິ່ນວ່າພີ່ນ້ອງເອີຍ ແຊບໆນຳກັນພີ່ນ້ອງເອີຍ ເມນູບ້ານເຮົາເນາະ ນີ້ຕອນນີ້ເຮົາກຳລັງຜ່າພີ່ນ້ອງເອີຍ ແຊບໆນຳກັນພີ່ນ້ອງ ເອົາໄສ້ມັນອອກກ່ອນ ເອົາໄສ້ມັນອອກກ່ອນເພິ່ນວ່າພີ່ນ້ອງ ເອົາມັນອອກໄປນີ້ ແລ້ວກໍເອົາມາສີກພີ່ນ້ອງ ສີກເປັນຊິ້ນເປັນຊິ້ນ ຄ້າຍໆແບບເສັ້ນກ໋ວຍຕຽວວ່າຊັ້ນພີ່ນ້ອງ ຈັ່ງຊິໄດ້ກິນງ່າຍເພິ່ນວ່າ ເຮັດອົບ ເມນູອົບ ຕົ້ມຍຳພີ່ນ້ອງ ນີ້ກະດູກ ຈະເປັນກະດູກຕ່າງຫາກກິນບໍ່ນີ້ ນີ້ ສີກມັນ ສີກອອກແລ້ວພີ່ນ້ອງເອີຍ ເວົ້າເພີ່ມເຕີມເບິ່ງຜູ້ບ່າວໃຫຍ່ເຮົາ ເອົາຫຍັງບໍ່ ອັນນີ້ກໍໜັງເນາະພີ່ນ້ອງເນາະ ເອົາໜັງ ແນ່ ດອກໜັງອອກມາ ໂອ້ຍ ກວ່າຊິໄດ້ກິນນີ້ມັນຍາກເດ້ພີ່ນ້ອງເອີຍ ກວ່າຊິໄດ້ເມນູ ດຽວເຮົາຊິເຮັດເມນູໄກ່ກິນນີ້ເນາະພີ່ນ້ອງ ເຮັດອົບໄກ່ ໂອ້ ປີ້ງໄກ່ທາປາຮ້າພີ່ນ້ອງ ແຊບໆນຳກັນພີ່ນ້ອງເອີຍ ເຮັດແບບເປັນແບບຜູ້ບ່າວໄທບ້ານເຮົາເນາະ ຊ່ວງນີ້ກໍໃກ້ຊິສົງການແລ້ວພີ່ນ້ອງເອີຍ ເຮົາກໍຢູ່ໃນບ້ານກໍພໍໄດ້ກິນຢູ່ພີ່ນ້ອງເອີຍ ເຫຼົ້າເບຍເນາະ ເພາະວ່າເຂົາເຈົ້າມາແຕ່ກຸງເທບກຸງໄທວ່າຊັ້ນເນາະ ພໍໄດ້ກິນນີ້ພີ່ນ້ອງ ຕອນນີ້ເຮົາກໍພັກໜັງພີ່ນ້ອງເອີຍເນາະ ສັບສະກົບເພິ່ນວ່າຊັ້ນ ແຍກຕັບໄຕໄສ້ພຸງ ເຮົາກໍຊິເອົາເມືອ ວ້າ ຢອກໆ ພີ່ນ້ອງ ເອົາເມືອ ນີ້ເຮົາກໍຊິສັບໄປເລື້ອຍໆ ພີ່ນ້ອງເອີຍ. ແສນໆ ເໝືອນກັນເນາະ ຄລິບທີ່ເຮົາລົງກິນງູກໍຖືວ່າປະມານສອງຫາສາມຄລິບພີ່ນ້ອງ. ຄລິບທີ່ແລ້ວກໍກິນງູເຫົ່າເນາະພີ່ນ້ອງເນາະ ງູເຫົ່າກໍບໍ່ຍາວປານໃດພີ່ນ້ອງ ປະມານນີ້ແຫຼະ ເຄິ່ງແມັດພີ່ນ້ອງ ເຄິ່ງແມັດ ເຄິ່ງແມັດ ເຄິ່ງເມັດ. ໄປພີ່ນ້ອງ ດຽວເຮົາຊິມາເບິ່ງຕອນເຮົາເຮັດແລ້ວເນາະ ວ່າໜ້າຕາຊິອອກມາເປັນຈັ່ງໃດເນາະ. ເຮົາກໍຕຳເຄື່ອງ ຂ່າ ສິງໄຄ ໃບມະກູດ ຫອມແດງ ທັງກະທຽມ ທັງນ້ຳປາ ພິກສີພາ ເກືອປົ່ນ ຕົ້ນຫອມ ຜັກຊີ ເຮົາກໍຕຳໄວ້ເດ້ເນາະ ແຕ່ວ່າເຮົາບໍ່ໄດ້ຖ່າຍໃຫ້ພີ່ນ້ອງເບິ່ງ ດຽວຊິພາຖ່າຍໃຫ້ພີ່ນ້ອງໄດ້ເບິ່ງຕອນເຮົາກິນເດ້ເນາະ ວ່າມັນຊິເປັນຈັ່ງໃດເນາະ. ອັນນີ້ສະເພາະສັບດີໆເດ້ ດຽວຖືກໂບມືເຈົ້າຂອງເດ້ເນາະ. ໄປ ມາລໍລຸ້ນນຳກັນ ລໍຊົມນຳກັນຕອນເຮົາເຮັດແລ້ວພີ່ນ້ອງ ໄປ. ເອົາເນາະພີ່ນ້ອງເນາະ ຕອນນີ້ເຮົາກຳລັງໃສ່ເຄື່ອງເນາະ ເຄື່ອງເທດແມ່ນບໍ່? ເອົາ ສຽງພີ່ນ້ອງ ໂອ້ ສຸດຍອດພີ່ນ້ອງເອີຍ ສຽງ ໂອ້ ຫອມ ຫອມຈົນສະໝັກພຸ້ນພີ່ນ້ອງ. ບັນຍາຍໄປເລີຍບໍ່ຫົວໜ້າ? ຕອນນີ້ໃສ່ຫຍັງເຂົ້າໄປແດ່? ເຄື່ອງເນາະ ເຄື່ອງປຸງຊື່ ໃສ່ຂ່າ ສິງໄຄ ໃບມະກູດ ຫອມແດງ ກະທຽມ ນ້ຳປາ ພິກສີພາ ເກືອປົ່ນ ຕົ້ນຫອມ ຜັກຊີ ພໍດີ ເອົາງູໃສ່ໄດ້ບັດນີ້. ງູ ເສຍນ້ຳພັງສັດພີ່ນ້ອງເອີຍ ຈ້າໂດ. ຕອນນີ້ຄົນໃຫ້ເຂົ້າກັນພີ່ນ້ອງເອີຍ ແລ້ວກໍໃສ່ຜົງມາຊາລາເຂົ້າໄປ. ໃສ່ຫຍັງພຸ້ນປະ? ດຽວກ່ອນ ເຄື່ອງເທດເນາະ ຜັດມັນເຂົ້າເນື້ອເຂົ້າໜັງກ່ອນ ຜັດເຂົ້າເນື້ອເຂົ້າໜັງກ່ອນ ເພິ່ນວ່າ. ໃສ່ນ້ຳອັນນີ້ ດຽວໃສ່ນ້ຳນີ້ບໍ່? ນ້ຳປະປາເຮົານີ້ບໍ່? ບໍ່ແລ້ວ ນ້ຳອັນນີ້. ໂອ້ ແມ່ນເນາະ ຄິດວ່າໃສ່ນ້ຳປະປາເຮົາເລີຍເນາະ. ເອີ ພີ່ນ້ອງ ໄປເອົາມາໃສ່ໄວ້ຊິຄົນໃຫ້ເອີຍ. ນີ້ພີ່ນ້ອງ ນີ້ພີ່ນ້ອງ ເນື້ອເນັ້ນໆ ຍອດພີ່ນ້ອງເອີຍ. ດຽວເພິ່ນລ້າງຄົກຢູ່ເນາະ ເພິ່ນມາລ້າງຄົກກ່ອນຈັກໜ່ອຍ ດຽວເຮົາກໍຊົນໄປເລື້ອຍໆ ພີ່ນ້ອງ ເພາະວ່າຢ້ານມັນໄອ້ຕິດກະທະເຮົາເນາະ. ຈັງຫວະນີ້ ນ້ຳໄດ້ໃສ່ໂລດນີ້ ນ້ຳເນາະ ເພາະວ່າເຮົາຊິຕົ້ມຊົ່ວພີ່ນ້ອງເອີຍ. ນີ້ ພິກໄທ ພິກໄທພີ່ນ້ອງ ໃສ່ໄດ້ຊິບໍ່? ພໍແລ້ວເພິ່ນວ່າ ໃສ່ຫຼາຍແລ້ວເນາະ. ຕອນນີ້ກະຂະໜໍ ເຂົ້າຈີກແລ້ວເນາະ ກະເລີ່ມສັບສົນແດ່ເນາະ ຜູ້ບ່າວເຮົາກະໄດ້ ເລີ່ມເມົາແລ້ວ ສົງໄສເຂົ້າເວດ 3 ເວດ 4 ຄືພີ່ນ້ອງ ເລີ່ມຍືມເລີ່ມຫຍັງເພິ່ນວ່າ. ໃສ່ເຂົ້າໄປເຮົາກະຊິຄົນອີກພີ່ນ້ອງ. ດຽວເຮົາໃສ່ປາຮ້າອີກວ່າຊັ້ນ ດຽວເຮົາຊິເພີ່ມເຕົາແກັສຂຶ້ນອີກ ເລັ່ງຂຶ້ນອີກຈັກໜ່ອຍເຕົາແກັສເຮົາ. ຕອນນີ້ປາຮ້າພີ່ນ້ອງ ປາຮ້າເປັນຕອນເລີຍເນາະ. ໃສ່ນີ້ບໍ່? ນີ້ປາຮ້າພີ່ນ້ອງ ຈວດຈາດ ໃສ່ໜອນເລີຍແຮງດີພີ່ນ້ອງ. ເພິ່ນວ່າຜິວຂາວເນາະ ເພາະວ່າເຮົາຊິໄດ້ຂາວຄືໜອນ. ຫຍອກໆ ແບບວ່າພູມປັນຍາທາງຊາວບ້ານເຮົາກິນແນວນີ້ເນາະ ກະກິນຕາມພໍ່ຕາມແມ່ເຮົາຄືກັນແຫຼະພີ່ນ້ອງເອີຍ. ຄົນໄປເລື້ອຍໆ ພີ່ນ້ອງ. ໃສ່ຫຍັງອີກບາດນີ້? ໃສ່ນ້ຳຕານພີ່ນ້ອງ. ຈັງຫວະນີ້ ມີຊິໂດດ ນ້ຳຕານພີ່ນ້ອງເນາະ. ໃສ່ຫຍັງອີກບາດນີ້? ແປ້ງນົວ ນົວຢູ່ໃນ ແປ້ງນົວພີ່ນ້ອງ ແປ້ງນົວອີກຄັ້ງພີ່ນ້ອງ. ວິຊິເດີ ແປ້ງນົວເນາະ. ພີ່ນ້ອງ ຄົນເຂົ້າກັນບາດນີ້ ຄົນໃຫ້ເຂົ້າກັນພີ່ນ້ອງເອີຍ. ໃສ່ເຂົ້າໄປບໍ່ໄດ້ ຍັງຖ້າໝູແດງເດີພີ່ນ້ອງ ຍັງຖ້າໝູແດງເນາະພີ່ນ້ອງເດີ ເພາະວ່າຊິໃຫ້ມັນສົ້ມຈັກໜ່ອຍວ່າຊັ້ນພີ່ນ້ອງເອີຍ. ພີ່ນ້ອງເນາະ ດຽວບໍ່ເວົ້າຫຼາຍຍາຍຫ່າງ ດຽວເຮົາຊິພາພີ່ນ້ອງໄປເບິ່ງຕອນເຮົາກິນເດີເນາະພີ່ນ້ອງເນາະ ຕອນເຮົາຕັກແລ້ວກໍເຮົາກິນເດີພີ່ນ້ອງ ໄປ. ເນາະພີ່ນ້ອງເນາະ ຕອນນີ້ເຮົາກໍກຳລັງຊິຕັກເນາະພີ່ນ້ອງເນາະ. ນີ້ ເມນູຊົ່ວງູພີ່ນ້ອງເອີຍ ແຊບໆ ເໝືອນກັນເນາະພີ່ນ້ອງ. ສອງຖ້ວຍພີ່ນ້ອງ ເຮົາຕັກສອງຖ້ວຍມື້ນີ້. ນ້ຳກໍຖືວ່າໜ້ອຍເນາະ ຢາກໜ້ອຍຢາກຫຍັງແດ່ພີ່ນ້ອງ ເພາະວ່າເຮົານີ້ເນື້ອເນັ້ນໆ ເນາະພີ່ນ້ອງເອີຍ ມື້ນີ້ ບໍ່ໄດ້ດິນນ້ຳ ເນາະ ບໍ່ໄດ້ດິນນ້ຳ ດິນຕອນຢ່າງດຽວເນາະ. ໂອ້ ສາມຖ້ວຍ ຫຼືມາສອງຖ້ວຍພີ່ນ້ອງເອີຍ ຕອນຢ່າງດຽວ. ວ່າທີມງານເຮົາກະຫຼາຍພໍສົມຄວນຢູ່ວ່າຊັ້ນ ທີມງານຜູ້ວ່າແຕ່ບ້ານເຮົາ. ນີ້ພີ່ນ້ອງ ໃຫ້ພີ່ນ້ອງເບິ່ງເນາະນີ້. ນີ້ ພີ່ໆ ນ້ອງເນາະ ທີມງານພວກເຮົາເນາະ ພີ່ໆ ເດີ ເບິ່ງງົບປະມານກ່ອນ. ຄ່ອຍທະຍອຍເຮັດໄປ ແຊບໆ ເດີພີ່ນ້ອງເອີຍ ແຊບໆ ເໝືອນກັນພີ່ນ້ອງ. ມາເບິ່ງຕອນທີມງານເຮົາກິນເນາະ ບາດນີ້ເນາະ. ໄປພີ່ນ້ອງ ເບິ່ງທີມງານເຮົາກິນເດີບາດນີ້ ວ່າລົດຊາດຊິເປັນຈັ່ງໃດເນາະ. ກິນ ກິນ ແອັກຊັນກ່ອນ ແຊບໆ ພີ່ນ້ອງ. ນີ້ ຕອນນີ້ເຮົາກຳລັງ ນີ້ທີມງານພວກເຮົາ ເອົາເນາະພີ່ນ້ອງເນາະ ແຊບໆນຳກັນເນາະ ຕອນນີ້ເນາະ. ນີ້ ບັນຍາກາດໃນກິນນີ້ ຫົວບ້ານເຮົາ ດຽວຊິໄປເຕັ້ນນຳເດືອກພຸ້ນເນາະ ມື້ແລງນີ້. ໂອ້ ຫົວໃຫຍ່ເນາະ ນີ້ ຍາຍຊາກະມັບ ທຳເຂົ້າເນາະ ພີ່ນ້ອງເນາະ. ຫົວເຕີເຮົາກຳລັງຫາຕອນຢູ່ອັນນີ້ ຈວດຈາດພີ່ນ້ອງ ແຊບໆໂລດ ແຊບໆເໝືອນກັນພີ່ນ້ອງ. ເອີຍ ທຳເຂົ້າໄປອີກຄັ້ງ ບໍ່ຈ່ອຍເຮົາບັດນີ້ ເອົາໃຫ້ແມ່ເຂົາ ເອີຍ ແຊບໆນະພີ່ນ້ອງເນາະ ຕົ້ມຍຳງູສິງວ່າຊັ້ນພີ່ນ້ອງເອີຍ. ນີ້ ນີ້ຄຳເຂົ້າບັກໃຫຍ່ ໂອ້ ເອີ ແຊບເພິ່ນວ່າ ແຊບນຳກັນພີ່ນ້ອງເອີຍ ທີມງານເນາະ ທີມງານພວກເຮົາພີ່ນ້ອງ. ບັນຍາກາດທົ່ງໄຮ່ທົ່ງນາຄືເກົ່າພີ່ນ້ອງເອີຍ ແຊບໆ. ນີ້ ຫົວເຕີເຮັດ ເອີຍ ອາດຸຍ ແຊບໆ. ບັນຍາກາດກໍຢາກຄ່ຳຢາກມືດແດ່ເນາະພີ່ນ້ອງເນາະ ຂໍໂທດຂໍອະໄພເນາະ ຄັນຄືເຮົາຖ່າຍຕອນກາງເວັນກໍຖືວ່າແຈ້ງຢູ່ພີ່ນ້ອງ ເພາະວ່າເຮົາເຮັດຕອນປະມານ 4-5 ໂມງ ແລ້ວຕອນນີ້ມັນກໍຄ່ຳເນາະ ກວ່າຊິຕົ້ມ ກວ່າມັນຊິສຸກ ແລ້ວກໍໄປຫາມົດແດງມາອີກ. ແລ້ວທີມງານເຮົາຊິກິນໄປເລື້ອຍໆ ພີ່ນ້ອງເອີຍ ແຊບໆເໝືອນກັນໂລດ ບັນຍາກາດ. ຈະມາກິນເບຍນີ້ ມາຕັ້ງໃຈສັ່ງກິນ ກັນໄວ້ ເວລາໄປເວລາມາ ມັນມີສອງ ມັນເຕັມຖັງເລີຍ ແຊບພີ່ນ້ອງເອີຍ. ກັນນະລຸງ ໂອ້ ວ່າກໍເຮົາກໍຍ່າງມາເນາະ ເນາະ ເອີ ຊູສອງນິ້ວ ຈັບໆ ຈັບໆ ທາງນີ້ ກິນກັນໄປເລື້ອຍໆ ພີ່ນ້ອງເອີຍ. ມັບທາງນີ້ ທາງນີ້ ມັບບໍ່ເຕີເຮົາເນາະ ຄັບນີ້ພີ່ນ້ອງ ມັບ ມັບ ໄອ້ ແຊບໆ ພີ່ນ້ອງເອີຍ. ບັນຍາກາດເຮົາ ດຽວເຮົາຊິປ່ອຍເຂົາກິນໄປເລື້ອຍໆ ເນາະພີ່ນ້ອງເນາະ. ຄລິບນີ້ກໍຊິມີສ່ຳນີ້ ເປັນຈັ່ງໃດກໍຝາກກົດໄລເນາະ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ຊ່ອງບັນນາ Channel ເດີພີ່ນ້ອງ ກໍໄດ້ມີກຳລັງໃຈໃນການເຮັດຄລິບຕໍ່ໄປເນາະ. ນ້ຳມັນບໍ່ມີເນາະ ມຶງຂາຍລົງຕົວນີ້ເດີ ຂາຍແຕ່ໂຕ.